मेंटेन करवाना आपका काम है। सर, ये कहाँ गई वो? कितना डेडिकेटेड है ये? ये 40 भी लगा देंगे यहाँ पे। क्या? हम यहाँ पे एकत्रित हुए हैं गुपुक पार्क में एक महत्वपूर्ण डे के उपलक्ष्य में। तो आज हमारा world wild life day मनाने जा रहा है। तो हम सबको पता है, ये दिन पूरे दुनिया में मनाए जाते हैं। As a part of event, Leh Forest Division भी एक इनिशिएटिव लेके गुपुक पार्क में मनाने जा रहे हैं। So on the behalf of DFO Leh and the entire Forest Division Leh, I am honored to welcome you all here to observe the World Wildlife Day. So as we all know, this day we celebrate on March 3rd every year since 1973. So UNGA, United Nations General Assembly, they adopted one convention to prevent the transboundary smuggling kind of thing in local endangered flora and fauna. That convention was adopted on March 3rd, 1973, and therefore we observe Wildlife Day on every year on March 3rd. But we cannot prevent damage to wildlife until or unless we have the contribution from the society in large. So that's why the theme for this year is Partnership for the Wildlife Conservation. No, it's known as Gopuk Lake. So the thing is, this is a unique habitat in Leh. In winter season, this provides a natural ice hockey rink. And in summer season, many migratory birds come here for their breeding and for their habitat. So we have a kind of basically trade-off if we don't balance properly. Because in winters, it is used for sports and there is heavy footfall. Then the water level declines. And once the water level declines in summer season, in the upcoming summer season, the number of birds, migratory birds who visit this area, that also declines. These two things, planting a tree, not using the plastic bags, I think all of you can do. Am I right or not? I cannot hear properly. Wildlife has always been a source of pleasant surprise to humans. It is no doubt one of the precious stones embedded in our life by the Creator. Every single time you visualize wildlife, it will going to give internal peace and tranquility. We are aware of lots have been done, for instance, Project Tiger, Project Elephant, Sea Turtle Project are some important efforts to name. ལ་དྭགས་སི་ཝའིལ་ལའིཕ་ཨིན་ན་ཏེ་ནེ་བྱ་བྱིའུ་ཡ་རི་སེམས་ཅན་མེ་མལས་ང་དང་ཨོམ་ཐུང་ཞུན་ཏེ་མན་པ་ང་དང་རེབ་ཊའིལས་གའོ་ང་དང་རུལ་ངུ་ནི་གྲངས་ཏེ་མན་པ་ང་དང་ཨེམ་ཕི་བི་ཡན་ཞུ་ཅེས་མེད་ན་ང་དང་ཏེ་ནེ་པོ་ལི་ནེ་ཊརས་ བུང་ང་འོ་ནི་གྲངས་ཨི་ཟུག་མ་མང་པོ་ཞིག་ཡོད་ཀྱག། དེ་རིང་ཝལ་ལའིཕ་ཌེ་ཞག་ག་བྱ་བྱིའུ་ནང་ཡ་རི་སེམས་ཅན་ཨོམ་འཐུང་གཉིས་ཀའི་སྐོར་ལ་བཤད་ཅེས་ཨིན་མ་ནོག། ང་ཏང་ཨི་རི་ཨི་ཞག་གི་དགོས་དོན་པོ་དེ་ཕི་ཡ་སོང་ཀྱག། ང་ཏང་མི་བཞག་སྟེ་ཨི་འཛམ་བུ་གླིང་ངི་ནང་ང་རང་བཞིན་ནི་ནང་ང་བྱ་བྱིའུ་སེམས་ཅན་འདབ་ཆགས་ཡོད་མཁན་ཀུན་ལ་དཀའ་ངལ་ཞིག་ཡོངས་ཏེ་ཁོང་ངི་གྲངས་ཀ་བོ་ཉུང་ངུན་བཅོས་ཀྱག། པ་སང་དེ་རིང་ཞག་པོ་ང་ཏང་ཚང་མས་ཨི་ཏུ་སྐུལ་ཅེས་ཀྱི་ང་ཏང་ཡོད་མཁན་ནི་རི་སེམས་ཅན་བྱ་བྱིའུ་དེ་ནས་དེ་ན་ཙོགས་ལ་ལྕང་སྡོང་ཕློ་ར་ཕོ་ན་ཞུ་མི་རོ་ལེ་ཚང་མ་སྐྱོབ་ཅེས་སི་དེ་བོ་ཨི་ཏུ་སྐུལ་ཏེ་ང་ཏང་རང་ཀ་མིཊ་མེནཊ་བཅོ་ཅེས་ང་ཏང་རང་ཁ་ཆད་བཅོ་ཅེས་སི་ཞག་ཅིག་ཨིན་ནོག་ཅུ་ཞིག་འདུག། སོང་པ་སང་རྒྱས་རྒྱབ་ན་30་ཙོགས་པོ་རྒྱ་གར་ལ་ཡོད་མཁན་ནི་བྱ་བྱིའུ་གྲངས་ཀ་ལྷག་ལ་ཡོང་འདུག། ཨིན་ནའང་ཨི་ས་ཆའི་ནང་ང་དེ་ནི་བྱ་བྱིའུ་རྒྱས་རྒྱབ་ན་25་ཨི་ཡུལ་བདུན་ནི་ནང་ཐོབ་མཁན་ཙོགས་པོ་ཐོབ་ཡོད་ན་མ་ང་ཏང་ཡུལ་བོ་བྱ་བྱིའུའི་ཐོག་ན་མ་ཕྱུག་པོ་ཡུལ་ས་ཆ་དགུ་ཕུགས་པོ་ཨི་ཟུག་ཁག་ཆེ་ས་ཆ་དེ་ཕི་ཡ་ནོག། འདབ་ཆགས་སྣ་ཁ་45 50་ཞིག་ཨི་ཀ་མའི་གྲེ་ཤན་ཞུ་ན་ཁོང་དགུན་ནི་དྲོད་ཡུལ་ན་དགུན་ནི་དབྱར་རི་དྲོད་ཡུལ་ན་དགུན་ལ་ཨི་ཐོན་པའི་ས་ཆ་ཡོང་ཙ་ན་ཨི་ཀ་ངལ་གསོ་བཏང་ས་ཞིག་ལེ། ཡ་ཁོང་ཆ་དེ་ལྷག་སེ་འདུག་མཁན་ག་ཁྱུད་མ་ཁྱུད་མཁན་ཀུན་མང་ང་རིག་འདུག་སྟེ། ཞག་མ་བདུན་ཞག་མ་10་རེ་འདུག་སྟེ་དེ་ནས་ཡང་ཕར་དར་ཁོང་ཡུ་མའི་གྲེ་ཤན་ཆ་ནོག། ངས་ཚང་མ་མཁྱེན་མཐོང་སྟེ་ནོག། ཨི་ས་ཆའི་ཀ་ད་རུང་པྲོ་པོ་ཟལ་གཉིས་གཅིག་གཉིས་ཤིག་ངས་ཝལ་ལའིཕ་ཌི་པཱར་མེནཊ་ལ་ཞུ་ཅེས་རག། གཅིག་ད་ཨི་ཡོང་མཁན་ནི་ས་ཆའི་ཀ་གལ་ཏེ་ཨི་ངོ་ཕྱོགས་ལ་ལྕང་མ་མང་རིག་བཙུགས་ན་དེ་ནས་ཐོ་རེ་བར་ཌར་ངུ་ཡོང་ན་ཡིན་པོ་ཁོང་ང་བྱ་བྱིའུ་བ་ཌིས་ཊརབ་མ་ཆ་ལྕང་མའི་རྒྱབ་བ་འདུག་སྟེ་བྱ་བྱིའུ་བ་ལྟ་ཉན་ཅེས་ཤིག་ཡ་ལེ། གཉིས་པ་ཨི་ཀ་པིག་ནིག་ཅོ་མཁན་ཙོགས་དག་ས་དེ་རིང་ང་ཏང་ཕང་ཤན་ཅིག་མ་ཨིན་ཊེན་ཤན་རྒྱལ་ལ་ཞིག་ན་སྐྱོད་དེ་ནོག། དེའོ་མེན་ན་ཡང་ཅི་ཉན་གང་ཉན་སུ་ཞིག་ཝལ་ལའིཕ་ནེ་ཅར་ལ་པ་སན་ཡོད་མཁན་མེན་ནེ་ཡོང་མི་བཅུག་ཅེས་ཤིག་ཉན་ན། དེ་ནས་ཨི་སོ་རི་ཉེ་ཞ་ཁྱི་ཨ་མ་ཐད་མཁན་མང་པོ་འགྲོ། མ་གར་ཁྱི་ངོ་ནི་མ་བྱ་ཕྲུག་ཚང་མ་ཟོས་ཏེ་མ་གཅིག་གཅིག་ལུས་ཤོར་མི་རུག་ལེ། ང་ཏང་དག་ས་གཟིགས་ས་མ་ནོག་བྱ་ཕྲུག་ཡོད་མེད་ཀྱག་པ་ལེ། ད་ཐོ་ར་ངལ་ཏེ་ཡོང་ནོག་ཐོ་ར་ནང་ན་མ་ཤི་ན་གུ་ཟུག་གུ་ནོག་ལེ། ཨི་ཀ་ཅི་བྱ་བྱིའུ་མང་པོ་ནོག་ཐ་མ་ཞིག་ཙ་པིག་གྲང་མོ་སོང་སྟེ་ཡོད་ཀྱག་པ་སྟག་ཁུར་ནོག་ཁྱི་ངོ་ནི་ཁྱི་ཀ་ཀམ་སེ་ཀམ་15-20་འདུག་ལེ། གཅིག་མཛད་དགོས་སོག་ཡུལ་ལ་ང་ཏང་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ནང་ཅི་ལོ་ཀོན་སིལ་ནང་ཚང་མས་མཛད་དེ་ནི་ནོག་ང་ཏང་ཁ་ལོ་མ་ཡོང་ཨན་ཅེས་འདུག། དེ་ནས་ང་ཡ་Wildlife Conservation and Birds Club of Ladakh ཟེར་མཁན་ནི་ཚོགས་པ་བོས་ཅི་ཉན་གང་ཉན་ལོ་བདུན་བརྒྱད་ཅིག་ན་ཕར་ལ་བཅོས་ཏེ་ང་ཅ་རང་ཉན་མཁན་བོ་བཅོས་ལེ་ཀ་བའི་མིང་ཁོ་རང་ང་ཡ་ལྟོས་ཞུ། Small and effective programs, budget friendly. ཅེས་ན་པེ་ནེ་ཡོད་མེད་ལེ། དེ་རང་སྐྱོང་ཚོགས་པའི་ཕྱོགས་ནས་ངེས་ཅེས་པེ་ནེ་སལ་ཅེས་མཛད་ན་ང་ཡ་དག་ས་མེག་ཟིན་ཅིག་ཕིང་ལྟོས་ད་རུང་ཐར་ཨེ་ཌི་ཤན་བོ་ཕིང་ང་ལ་གོ་མ་སོང་ཧེ་མེ་རི་སར། དེ་བི་ཕིང་ཉན་ན་དེ་བི་སང་ཨེ་ཝེར་ནེས་མང་པོ་ཆ་རུག། ཅེས་ན་ཨེ་ཝེར་ནེས་པི་ཇ་སྟེ་ ब्यूटीफुल एक जगह है, क्लीन है, नेचुरल ब्यूटी है, लैंडस्केप है यहाँ का, उसको हमें फॉर ग्रांटेड नहीं लेना चाहिए। लद्दाख में जो इकोलॉजी है बहुत ही फ्रेजाइल है और यहाँ पे अभी इतनी कंक्रीट स्टडीज़ नहीं हुई है जिसपे हम समझ सके या कमेंट कर सके कि कैसे यहाँ का waste, different type of waste wild life से इंटरेक्ट करता है। अंडमान आइलैंड में हमने एक डॉल्फिन रेस्क्यू करी थी, उसकी डेड बॉडी हमें बीच से मिली। जब उसका पोस्टमार्टम किया तो उसके बॉडी के अंदर से हमें आधा किलो प्लास्टिक मिला। और ये बहुत ही अनफॉर्चुनेट चीज़ है कि इस पे अभी रिसर्च चल रही है और लद्दाख में बहुत सारा स्कोप है ये स्टडी करने का। तो मैं आप सबसे ये रिक्वेस्ट करूँगा कि लद्दाख की नेचुरल ब्यूटी को, वाइल्ड लाइफ को, जिसमें प्लांट्स, एनिमल्स दोनों आते हैं, उसको फॉर ग्रांटेड ना लिया जाए। और as a student कि स्कूल में इनकलकेट करें, जिसमें सभी बच्चे एक wild life pledge लें, जिस प्लेज में वो ये एडमिट करें कि हम सबकी ड्यूटी है वाइल्ड लाइफ को प्रोटेक्ट करना, नेचर को प्रोटेक्ट करना, वाइल्ड लाइफ को नर्चर करना, क्योंकि हम नहीं जानते कि आने वाले वक्त में वाइल्ड लाइफ का कैसे इंटरेक्शन होता है ह्यूमन पॉपुलेशन के साथ, और जो ह्यूमन पॉपुलेशन का इम्प्रिंट है in the form of different types of waste, वो कैसे इंटरेक्ट कर रहा है। क्योंकि ये फ्रेजाइल इकोलॉजी है, तो हमें as a responsible citizen और रेजिडेंट्स ऑफ लद्दाख अपनी ड्यूटी निभानी चाहिए। In the wild life conservation, जो यूनाइटेड नेशन ने इस बार लिया है इस थीम को, बहुत ही बढ़िया है और इसको समझने की भी बहुत आवश्यकता है हमारे लिए। जिस तरह मैं कहना चाहूँगा, as a public representative हमारे बीच काफ़ी चैलेंजेस आते हैं। उस चैलेंजेस में हमारे लिए ये आज के थीम को लेके ये देखना चाहिए कि लोगों ने जितने भी आज तक जितने भी विकास किए हैं, उस विकास में हमारे wild life conservation हो या फॉरेस्ट हो, उनमें कितना नुकसानदायक है। साथ ही साथ मैं बच्चों को ये कहना चाहूँगा कि जो wild life conservation का जो हमारा जो दायित्व रहता है कि जितना हो सके हमारे इस प्रकृति को साफ रखे, साफ तो रखे रखे, और विकास के साथ साथ इसको सस्टेनेबल डेवलपमेंट के साथ किस तरह लेके जाए, वो हमारा एक दायित्व बनता है, हम सभी का ही बनता है, खाली हो ही नहीं सकता। वेस्ट तो निकलेगा ही निकलेगा, उसको मैनेजमेंट किस तरह किया जाएगा, that's a more important चीज़ ना। उसको मैनेजमेंट किस तरह किया जाएगा? हमने चोगलामसर में एक सेग्रीगेशन सेंटर बनाया था, अभी पूरा सेग्रीगेट वहाँ पे हो रहा है। अभी रिसेंटली स्पितुक में एक बनाया था, आने वाले साल में, इसी साल में हम फयांग और फे में भी एक सेग्रीगेशन सेंटर बनाने जा रहे हैं। लोग ये कहते हैं कि ये एक सेग्रीगेशन सेंटर है क्या चीज़, शुरुआत में यही कहते हैं कि ये हमारे गांव का सेग्रीगेशन सेंटर है, हम यहाँ अपना कूड़ा फेंकेंगे और किसी को कूड़ा लेने नहीं देंगे। लेकिन धीरे धीरे क्या होता है, जितना कूड़ा ज़्यादा आएगा उतना इकोनॉमिक फैक्टर भी बढ़ेगा। प्रिजर्वेशन, प्रोटेक्शन या वाइल्ड लाइफ के बारे में बात करते हैं। जिस तरह आदित्य सर आपने कहा, लद्दाख के वाइल्ड लाइफ के बारे में बहुत सारे लोगों को इन्फॉर्मेशन ही नहीं है। We must thank to Ka Vishuddha and all that for their organization कि जिस तरह उन्होंने बीते सालों में मार्केट में जिस तरह बर्ड्स के बारे में या वाइल्ड लाइफ के बारे में फोटोग्राफ्स के थ्रू प्रोजेक्शन किया, we are surprise कि अच्छा, लद्दाख में ये होता है। हम and if we do not have the information, हम किस चीज़ को प्रिजर्व करें? तो हमने बहुत सारे साइंटिस्ट को यहाँ लाया, लैंड रिसर्च की, एल्टीट्यूड को, इन सब को चीज़ों को देख के what we came to know is Ladakh is very good for seed farming. We have a very high potential here. तो हमने मस्टर्ड यहाँ पे स्टार्ट किया था। कहते हैं कुकून भी जो है दुनिया से 30 साल पहले एक्सटिंक्ट हो चुका था and it was rediscovered by a Czech Republic researcher in Ladakh. उन्होंने कहा 30 साल के बाद उनको वो बी जो है लद्दाख में मिला एंड उन्होंने उस बी का नाम आज लद्दाखी इपुलोनेस ऐसा कुछ रखा हुआ है। सो उस बी का इम्पोर्टेंस क्या है, that जैसे हमारे विशुद्धा सर ने कहा पॉलिनेशन का इम्पोर्टेंस क्या होता है, उस बी का इम्पोर्टेंस सबसे, वो बी जो है सबसे अच्छा पॉलिनेशन करता है। शायद उस बी के कारण हमारा मस्टर्ड जो यहाँ पे 8 फीट तक उगा। ऑर्गेनाइजेशन को जैसे बर्ड क्लब है, इन चीज़ों को फंड करके लोगों तक राइट इन्फॉर्मेशन पहुंचाना बहुत ज़रूरी है। डिपार्टमेंट से भी रिक्वेस्ट करता हूं कि वो भी आने वाले समय में प्रपोजल रखे, लद्दाखियों को सिर्फ बार्ले, एप्रिकॉट, एप्पल के अलावा इन एरोमेटिक प्लांट्स पे फोकस करके, जैसे market already setup है, इन चीज़ों रिसोर्स की मुझे आज कदर होती है जब हम एक ह्यूमन बीइंग का एक रिस्पॉन्सिबिलिटी, जिस तरह से हमारे जानने वालों ने आपसे कहा कि आज के दिन को प्रपोज किया था United nation assembly में, शायद वो थाईलैंड कंट्री थी, जिन्होंने कहा था कि इस तरह से world wild life day मनाने की। ऊपर वाले ने हमें सबसे ऊपर का दर्जा दिया, वो स्टेटस दिया कि हमारे ऊपर जिम्मेदारी सौंपी कि हम आसपास में, हमारे एनवायरनमेंट में हम एक जस्टिस करें, ये कोशिश करें कि उनकी तरफ हमारी जो भी एक्टिविटी होती है उनको थोड़ा फ्रीडमली उनको जीने का मौका दें। न सिर्फ हम जानवरों के लिए बल्कि हमारे आसपास के जो पेड़ पौधे हैं उनकी भी हिफाजत करना उतनी ही ज़रूरी है जितने हम जानवरों की करते हैं, क्योंकि उनके खुराक डायरेक्टली इन्हीं पे डिपेंड है। बैठे हैं, आपके पीछे ये पॉन्ड है, ये जो है माइग्रेटरी बर्ड जो बाहर से आते हैं, साइबेरियन इलाके से आके कुछ दिन यहाँ बिताते हैं। सिर्फ हम उन्हें होस्ट करते हैं हफ्ता 10 दिन के लिए, मैं गलत ना हूँ तो। इज्जत से उनको जीने दें ताकि अपनी नई नस्ल के लिए और अपनी नई जो ज़िंदगी के लिए ये दूर साइबेरियन जैसी सर्द इलाके में जाते हैं, तो इस रास्ते को हम डिस्टर्ब ना करें उन्हें। कभी हमें कहते हैं हमारे बुज़ुर्ग कि चलते पानी में हाथ ना धोएं, किसी चश्मे के पास गंदगी ना फैलाएं, जिससे आपके दाने निकल जाएंगे, आपकी सेहत अच्छी नहीं रहेगी। इस तरह से हमें एक टीचिंग मिलती थी, जिस टीचिंग का मकसद था कि इकोलॉजिकल बैलेंस को बनाए रखने का। और इस साल किदमंग में भी एक mega plantation drive करने का एक प्लान है, तो आने वाले दिनों में पार्टली हम करते जाएंगे। ཇུ་ལེ་ཁ་ལེ། ཇུ་ལེ་ཅོ་ཅོ། ཏེ་ནེ་དེ་རིང་ང་ཏི་ཝརལཌ་ཝའིལཌ་ལའིཕ་ཌེ་སི་ཡ་མཛད་དེ་ནོག་ཧ་ལེ་ཀ་ལེ། ཨི་བོ་ང་ཏི་ཅི་ཡ་སི་ཡ་མཛད་དེ་ནོག། ཨི་བོའི་རི་ཟན་བོ་ཅི་ཨིན་ནོག་ཡང་ཨིམ་པོར་ཊེན་སི་བོ་ཅི་ཨིན་ཏེ་བོའི་སྐོར་ལ་ཙ་པིག་མོལ། ཝརལཌ་ཝའིལཌ་ལའིཕ་ཌེ་ཡང་ན་འཛམ་གླིང་ལྡ་ནི་རི་སེམས་ཅན་ཅ་ཅུག་ཡ་ནགས་ཚོགས་སི་ཞག་རྩི་ཅེས་སི་དོན་དག་པོ་ང་ཏང་མི་བཞག་སྟེ་རི་སེམས་ཅན་ཅ་ཅུག་གུན་ལ་ཝའིལཌ་ལའིཕ་བ་གནོད་སྐྱོན་མང་པོ་ཞིག་སོང་སྟེ་ཡོད་ཀྱག། ཏེ་ནེ་ང་ཏང་ཚང་མ་ཐུགས་བསམ་སལ་ཏེ་ཞག་ཅིག་ཌེ་ཌི་ཀེཊ་ཅོས་ཏེ་ཡང་ཀོན་ཛར་ཝེ་ཤན་ག་ཟུག་ཡོད་ཅེན་ཨིན་གུན་སྲུང་སྐྱོབ་པོ་མ་འོངས་པའི་དུས་ལ་ཨི་ཝའིལཌ་ལའིཕ་གུན་རྟེན་གཞི་ཡ་ག་ཟུག་བོར་ཨིན་ཞུ་ཅེས་སི་ཕི་ཡ་ཨི་ཞག་གི་ཁག་ཆེ་ཨིམ་པོར་ཊེན་ཐེ་ནོག་ལེ་ཅིག། ཏེ་ནེ་ཨི་ཝའིལཌ་ལའིཕ་ཌེ་རྩིས་སེ་ལོ་10་སོང་སྟེ་ནོག་ལེ། ཏེ་ནེ་ཐའི་ལེནཌ་ཀན་ཊྲི་ཡུལ་ཏེ་བོ་ནོག་ཀ་བོའི་པྲོ་པོས་ཅོས་ཀྱག། ཏང་ཚང་མས་ཐུགས་བསམ་སལ་ཅེས་སི་ཞག་ཅིག་ཨིན་ནོག། ཀ་བོའི་བཞག་སྟེ་རི་སེམས་ཅན་བོ་ཅ་ཅུག་གུན་ནང་ཏེ་ནེ་ཝའིལཌ་ལའིཕ་བོ་སྐྱོབ་ཅེས་སི་ཞག་ཅིག་ཀ་ས་ལེ། ཏེ་ནེ་ཀ་ལེ་རང་ཡིན་ན་ཚོགས་པ་ཡོད་དེ་ནོག་ཧ་ལ་ལེ། སེམས་དང་དེ་རེ་ཏེ་བརཌས་ནང་ཏེ་གུན་ནི་སྐོར་ཏེ་བོའི་ཕི་ཡ་སྐྱོབ་ཅེས་སི་ཕི་ཡ་ལ་འཆར་གཞི་རིགས་ཅི་རིགས་མཛད་དེ་ཡོད་དེ་ཏེ་བོ། ང་ཞའི་ཚོགས་པའི་མིང་ང་Wildlife Conservation and Birds Club of Ladakh ཞུ་ཡོད། ཀ་བོ་ལ་དྭགས་སི་ནང་ང་ལ་དྭགས་འདབ་ཆགས་ཚོགས་པ་ཞུ་རུག། བརཌས་ཀ་ལབ་ལ་དྭགས་བརཌས་ཀ་ལབ་ཨང་ཞུ་ཡོད་ང་ཞའི་ཤོརཊ་ཕོརམ་ཨིན་ན། ཏེ་ནེ་ལ་དྭགས་འདབ་ཆགས་ཚོགས་པའི་འགོ་འཛུགས་པོ་ང་ཞ་ལའིཀ་མའིན་ཌེཌ་ང་ཏང་སེམས་གཅིག་མཁན་མི་མང་པོ་ང་ཞ་གུ་རུབ་ཅིག་ཏེ་ནེ་ཝའིལཌ་ལའིཕ་ཅ་ཅུག་རྩི་རུག་བཏང་ཅེས་ཅ་ཅུག་ལྟ་ཅེས་བར་ཌིང་ངི་ནང་སྤྲོ་བ་སྐྱེ། སྐྱོད་པ་2016་གི་ནང་ང་ཡེ་ཏེ་ནེ་ཨོ་ཕི་ཤལ་ལི་ཨི་ཚོགས་པ་བོ་རེ་ཇིས་ཊར་ཅོས་པིན། སོང་པ་ཨེ་ཛ་ཨེ་ཊྲསཊ་ཙེ་དག་ས་ང་ཡེ་ལ་ང་ཞ་མེམ་བར་100་ཐལ་ཅིག་ཡོད། ཀ་བོ་མེམ་བར་ཤིབས་ཀ་ཀ་བོའི་ནང་གཞོན་ནུ་མང་པོ་ཞིག་ཡོད། ནམ་བར་ཝན་དང་པོ་ལེ་ཏེ་ནེ་ང་ཡ་ཏེའོ་གྱུས་སོང་བི་ཞུ་ཨལ་ཨིམ་པྲེ་ཤན་བོ་མ་ཁག་ཆེ་ཆ་རུག་པིན། ཏེ་ནེ་Photo Exhibition of Mammals and Birds of Ladakh ཅ་ཅུག་གུན་ནང་སེམས་ཅན་གུན་ནི་ཕོ་ཊོ་ཨེག་ཟི་བི་ཤན་པར་ཟུག་ཅིག་འགྲེམས་སྟོན་རེ་མ་སག་སེས་ཕུལ་ལུས། དག་ས་ཚག་པ་ང་ཡ་འགྲེམས་སྟོན་100་ཅིག་ཨེག་ཟི་བི་ཤན་ཕུལ་ཏེ་ཡོད་འགྲོ། ཏེ་ནེ་ང་ཏང་ལ་དྭགས་སི་ནང་ཙམ་ཞིག་པྲོ་གྲམ་ཆེན་མོ་ཆེད་དེ་དུས་སི་ཁག་ཅིག་ཨིན་ན་ང་ཅག་བརཌས་ཀ་ལབ་བི་ཕོ་ཊོ་ཨེག་ཟི་བི་ཤན་མང་མི་མང་ལ་ཁྱོན་ལ་ཕི་རི་ཨེན་ཊི་རི་ཡ་ཕུལ་ཨིན་ཡོད། ཏེ་བོ་མན་པ་ལ་དྭགས་ལ་ཕརསྚ་ཊའིམ་ང་ཏི་ག་ཨི་ཟུག་ཞིག་དུག་མི་རུག་ལེ། དེབ་ཅིག་ཡ་མེག་ཟིན་ཅིག་ཞུ་ན་པེ་རི་ཡོ་ཌི་ཀལ་ཅིག་ཀ་བོ་མི་ལ་ལེབ་ཨིན། ཏེ་ནེ་རི་སེམས་ཅན་ཅ་ཅུག་གི་སྐོར་ལ་རྒྱུས་ཤེན། ཏེ་ནེ་ང་ཡ་འབྱུང་བ་ཞུན་མེག་ཟིན་ཅིག་ཕིང་ཡད། ཏེ་ནེ་ཏེའང་ཨེ་ནུ་ཨལ་ལི་ཀ་བོའི་ནང་ལ་དྭགས་པའི་ལ་དྭགས་སི་ཏེ་ནེ་ཝའིལཌ་ལའིཕ་སི་སྐོར་ལ་ལ་དྭགས་པའི་བྲིས་ཅེས་ཡ་ལ་དྭགས་སི་ཀ་མཁས་པ་རེ་སུ་ཡོད་ཁོང་བྲིས་སེ། ཏེ་ནེ་གཉིས་པ་བོ་ང་ཞའི་ན་ནིང་ཕིངས་ཏེ་ཡོད། ཀ་བོའི་ཀ་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནི་ཏེ་ནེ་མེ་སེཇ་ཡང་ཡོད། ཏེ་ནེ་གསུམ་པ་བོ་ཨིན་ན་མར་ཆི་ཨེན་ཌིང་ང་ད་ལོ་ང་ཏང་ཕིང་ཅེས་ཨིན། ཀ་བོའི་ཀ་ང་ཏང་སུ་གཞོན་ནུ་རེ་ཡ་ཨར་ཊི་ཀལ་བདེ་མོ་རེ་ལ་དྭགས་སི་ཝའིལཌ་ལའིཕ་ཨི་ཤུ་སི་ཀ་འབྲི་ཉིན་ཡོད་ན་ང་ཞ་ཀོན་ཊེཀ་ཅོ་ནང་ཅིག། ཏེ་མན་པ་ཏེ་ནེ་ང་ཞའི་ཚང་མ་སང་ཨི་ཆུ་མེན་ཆེན་མོ་ཅིག་ཅིག་ཏེ་བོ་ཨིན་ཀི་ལ་དྭགས་སི་འདབ་ཆགས་སི་ཀ་དེབ་ཅིག་ལ་དྭགས་པའི་བྲིས་ཏེ་ཡོད། GB Pant Institute of, you know, Scientific Research Institute ཅིག་ཨིན་ནོག་ལེ། ཏེ་བོ་ནང་Department of Wildlife Protection ཏེ་ནེ་ལ་དྭགས་འདབ་ཆགས་ཚོགས་པ་བརཌས་ཀ་ལབ་བི་ཟུང་འབྲེལ་ལ་A Comprehensive Account of Birds of Ladakh, Commentary, Notes and Field Guide ཞུ་ཁན་ནི་ཀི་ཏབ་པོ། ཡུ་ཨེ་མ་ཟོན་ནང་ཕི་ལིབ་ཀར་ནང་ཨོན་ལའིན་ཚང་མའི་ཀ་ཐོབ་བ་ནོག། ཨིན་ན་ཕོ་ཊོ་ཡ་ཌེ་ཊ་ཀོན་ཊི་བིའུཊ་ཅོ་ཁན་ཚང་མ་ང་ཡ་ལ་དྭགས་འདབ་ཆགས་ཚོགས་པའི་མང་ཆེ་གཞོན་ནུ་མེམ་བར་20་ཞིག་གི་མཛད་དེ་བཅོ་ལྔ་20་ཞིག་ཡོད་པ་ཡུ་མ་ཧ་པག་སི་སྤེ་ར་ཨིན་ནོག། ལ་དྭགས་པའི་ཕི་ཡ་ཀི་ང་ཏང་རང་ཅ་ཅུག་གི་སྐོར་ལ་ལ་དྭགས་པའི་དེབ་ཅིག་བྲིས་སེ། ཏེ་བོ་མན་པ་ཏེ་ནེ་དག་ས་ང་ཏང་གཟིགས་སོང་ནོག། ཡུ་ཊི་ལ་དྭགས་སི་སི་ཊེཊ་བརཌ་ནང་སི་ཊེཊ་ཨེ་ནི་མལ་ཡུ་ལེཕ་ཊེ་ནེན་ཊ་གོ་ཝར་ནར་སྔན་མ་སྐྱོད་ཁན་ཨར་ཀེ་མ་ཐུར་སྐུ་མདུན་ལ་ང་ཞ་སོང་སྟེ་པྲོ་པོ་ཟལ་ཕུལ་ཏེ་ཨིན་པིན། ཀི་ལ་དྭགས་སི་སི་ཊེཊ་ཨེ་ནི་མལ་བོ་སྔན་ལ་ང་ཏང་ཇེན་ཁན་ཡོད་ཙ་ན་ང་ཏང་ཧང་གུལ་ཨིན་པིན། ད་སི་ནོ་ལེ་པར་ཌ་ཡང་ན་སྤྱན་ཅོ་གོས་སོག་ཞུས་ཏེ། ཏེ་ནེ་ཌི་ལི་བ་རེ་ཤན་མང་པོ་སོང་ཀག། ཨིན་ནའང་ཕའི་ནལ་ལི་སི་ཊེཊ་ཨེ་ནི་མལ་ང་ཏང་སྤྱན་བོ་གྱུར་ཏེ་ནོག། ང་ཏང་ལ་དྭགས་ལ་མང་རིག་ཐོབ་བ་ནོག། ཏེ་ནེ་ཏེ་བོ་མན་པ་སི་ཊེཊ་བརཌ་པོ་ཏེ་ནེ་བླེག་ནེཀ་ཀྲེན་སྔན་ལའང་ཨིན་པིན། ཏེ་ཡང་མང་པོ་ཞིག་ཅ་ཏྲ་ག་ཙོགས་ཡོང་གོས་སོ་ནོག། ཏེ་ཟུག་མང་པོ་པྲོ་པོ་ཟལ་ལེབ། ཨིན་ནའང་ངའི་ཞུ་བའི་ཀ་ལེཕ་ཊེ་ནེན་ཊ་གོ་ཝར་ནར་སྐུ་མདུན་ནི་གནང་བ་སལ་ཏེ་2020་ན་ཤ་1920་ན་ཡུ་ཌེ་ཀླེར་ཅོས་སེ་སི་ཊེཊ་བརཌ་སི་ཊེཊ་ཨེ་ནི་མལ་སོང་སྟེ་ནོག་ལེ། ཏེ་བོ་མན་པ་ངའི་ཏེ་ནེ་གཞོན་ནུ་གུན་ལ་ཕིལ་ཊི་རིབ་ཅོ་ཏེ་ཡ་ལེ། ནེ་ཅར་གའིཌ་ཊྲེ་ནིང་ཏངས་པིན། ལ་དྭགས་སི་ནང་གོ་མ་རང་ཅ་ཅུག་གི་འདབ་ཆགས་སི་གའིཌ་ཊྲེ་ནིང་ཏངས་པིན། གཞོན་ནུ་110་ཐལ་ཅིག་ཡ། ད་དྲང་པོ་ཞུ་ན་མཐར་འཁྱོལ་པ་ཟུག་ཞིག་ཨིན་ནོག། ཊྲེ་ནིང་ཅིག་ཨིན་ནོག་ཞུ་ན་མ་ནོག། སར་ཊི་ཕི་ཀེཊ་ཏེ་ཟུག་ཞིག་ཨིན་ནོག་མ་ནོག། ཨིན་ནའང་ Department of Wildlife Protection ནང་ཊུ་རི་ཛམ་ཌི་པཱརཊ་མེནཊ་ནི་ཀོ་ལེ་བོ་རེ་ཤན་ལ་ཅོས་ཏེ་གཞོན་ནུ་100་ཐལ་ཅིག་ག་ང་ཞེ་སར་ཊི་ཕི་ཀེཊ་ཕུལ་པིན། ཡུ་ཨིན་ཊྲོ་ཌག་ཊ་རི་བརཌ་གའིཌ། ཏེ་སྟིང་ན་སུ་ཞིག་གཞོན་ནུ་སིལ་ཁན་ཁྱང་ཁོ་ནོག་དང་དེ་རིང་ང་ཏང་ཨིན་ཊྲོ་ཌག་ཤན་ཅིག་བཏང་སྟེ་སྟིང་ན་ཁོང་རང་ངོ་ནས་ཏེ་ནེ་ཕར་དར་ཨ་ཟུག་སལ་ཉན་ན་ནོག་ཡ་ལེ། སི་ཊ་ཌི་མ་མཛད་ཉན་ཆ་ནོག། ཅི་ཟེར་ན་ང་ཏང་ཀོ་ལེཇ་ཡུ་ནི་ཝར་སི་ཊི་སྐུལ་ཅིག་ཡ་ཙམ་ཞིག་སྐྱོད་ཨིན། ཏེ་སྟིང་ན་རང་སི་ཊ་ཌི་མཛད་དེ་མ་རིག་རྒྱུས་སྐྱོད་ནོག་ཏེ་ཀ་སྤྲོ་བ་བོར་ན། ཏེ་བོ་མན་པ་ང་ཅ་ནེ་ཅར་གའིཌ་ཊྲེ་ནིང་པྲོ་གྲམ་ལ་གཉིས་གསུམ་ཅིག་ཅོས་པིན། ག་བི་ན་ལོ་UNDP ནང་ཉམ་པོ་ཀོ་ལེ་བོ་རེཊ་ཅོས་ཏེ་ཡང་ནེ་ཅར་གའིཌ་ཟླ་གཅིག་གི་དགུན་ནི་གྲང་མོ་ཌི་སེམ་བར་ཇན་ཝ་རི་པེན་ཌེ་མིག་ཙ་ན་ཏེ་ནེ་ང་ཡ་བྱང་ཐང་གུན་ལ་ཕིལ་ཊྲིབ་ཞག་མ་10་ཅོས་ཏེ་ནེ་ཅུ་ར་ལིསཊ་ཊི་ཊྲེ་ནིང་བོ་མ་རྒྱལ་ལ་ཊྲན་སི་པོརཊ་ནི་ཉམ་པོ་སློབ་ཕྲུག་30་ཞིག་ཕུལ་པིན་ཡ་བྱང་ཐང་ལེནཌ་སི་ཀེབ་ཨིན་ན། ཚང་མ་སང་ཁག་ཆེ་ཏེ་འོ་ནོ་ང་ཡ་ཅི་པྲོ་གྲམ་ཅོ་ནང་མེམ་བར་ཚང་མའི་ཀོན་ཊྲི་བིའུ་ཤན་ནི་ཀ་ན་ཅོ་ཅེས་མེད་ནེ་ང་ཡ་ཨི་ཟུག་ཤིག་པེ་ནེ་པད་མེད་ཀྱག་ཡ་ལེ། ད་སུ་ཞིག་ཨེག་ཛི་ཀིའུ་ཊིབ་ཨིན་འགྲོ་སུ་ཞིག་སེ་ཀེ་ཊ་རི་ཅོས་སེ་ཕྱག་ལས་མཛད་ནོག་པ། རང་རང་ག་རི་ཁྲིད་ད་ནོག། རང་རང་ཅན་ཌེ་ན་པེ་ནེ་བཏང་ནོག། རང་རང་གསོལ་ཇ་དོན་ཏང་དོན་ཏེ་ལས་ཅོ་ནོག། ཡུ་ཝོ་ལུན་ཊ་རི་ནོག། ཝོ་ལུན་ཊ་རི་ཅོས་པི་ཇས་ཏེ་སག་སེས་ཕུལ་ཊྲན་སི་པོརཊ་ལུས་ཏེ་ཨིན་ཏིག་དུག་ཡ་ལེ། ཀ་ས་ཞུ། ཀ་ས་ལེ། ཏེ་ནེ་གོ་མེན་ནང་ཚོགས་པ་ངེ་ཞིག་ཚོགས་པ་གུན་ནི་ལས་མ་ནེ་གྱང་ཆེན་ཅོ་ཨིན་ནང་ཨིན་ནོག་ཧ་ལ། ཏེ་ནང་མི་གུན་ནི་ཨེ་ཛ་ཨ་ཨིན་ཌི་བི་ཇུ་ཨལ་ཅི་རེས་པོན་སི་བི་ལི་ཊི་ནོག་ལེ་ཨིན་ནོག་ཀོན་ཛར་ཝེ་ཤན་ཝའིལཌ་ལའིཕ་ཀོན་ཛར་ཝེ་ཤན་ནི་ཐོག་ལ། ཝའིལཌ་ལའིཕ་ཀོན་ཛར་ཝེ་ཤན་ནི་ཕི་ཡ་ཏན་ཏན་ལ་ཅོ་ཅོ་ལེ་མི་རེ་རེ་ནང་སྤྲོ་བ་ཡོང་གོས། ཝའིལཌ་ལའིཕ་ཀོན་ཛར་ཝེ་ཤན་ཅོ་ཅེས་ཨིན་འགྲོ་རི་ཨི་སྲུང་སྐྱོབ་བི་ཕི་ཡ་ནམ་ཚག་པ་ཉེ་རང་སྤྲོ་བ་མི་སྐྱེ་ནམ་ཚག་པ་ཉེ་རང་སི་ཊ་ཌི་མི་མཛད་ཏེ་སྐོར་ལ་སི་པེ་ཤིས་པི་སྐོར་ལ། ཏེ་ནེ་པན་ཆ་ཉེ་རང་སི་ཊ་ཌི་ཅོ་ནེ་ཉམ་པོ་ཉེ་རང་ལའིཀ་ཆ་ནོག། You start loving it and then you think about conservation. So ཨིན་ནང་ཨེ་ཝེར་ནེས་པྲོ་གྲམས་གུན་བར་བར་ཡང་ཡང་ཡུལ་ཡུལ་ལི་ནང་སློབ་གྲྭ་ནང་ཨིན་སི་ཊི་ཊུཊ་ཚང་མའི་ནང་ཨེ་ཝེར་ནེས་ཀེམ་པེན་པྲོ་གྲམ་པོ་ཆེན་དུག་ཅེས་པོ་མ་ཁག་ཆེ་ནོག། ཅི་ཟེར་ན་ཨིན་ན་ཇས་ཏེ་མི་གུན་ལ་རྒྱུས་ཆ་ནོག། རྒྱུས་ཆ་ནེ་ཉམ་པོ་གོ་ཟུག་ཅོས་ཏེ་སྤྲོ་བ་སིལ་ཅེས་ནང་རྒྱུས་ཅོ་ཅེས་གོ་ཟུག་ཅོ་ནོག། ཏེ་སྟིང་ན་ཁོང་ང་ཏན་ཏན་ལ་ཏེ་ནེ་ཁོང་རང་ལ་ཧ་གོ་པ་ཧ་གོ་སེ་སྟིང་ན་ཏེ་ནེ་ཁོང་ཀོན་ཛར་ཝེ་ཤན་ནི་ཨ་ཟུག་གྱུར་ཨེམ་བེ་སི་ཌར་གྱུར་ར་ནོག་ལེ། ཏེ་སེ་སུ་ཞིག་གི་ཝའིལཌ་ལའིཕ་ཀོན་ཛར་ཝེ་ཤན་ནི་བའི་ཕྱག་ལས་ཞུ་མཛད་དེ་ནང་ཏེ་བོ་ནང་ང་ཝའིལཌ་ལའིཕ་ཨེམ་བེ་སི་ཌར་ཞུ་བ་ནོག། ཅིག་པ་དག་ས་Department of Forest Wildlife ཚང་མས་ཕྱག་ལས་མཛད་ད་ནོག། ཁོང་ང་ང་ཏང་རོགས་ཅོ་ཅེས་ཁོང་ང་ཨིན་ཕོརམ་ཅོ་ཅེས་ན་སུ་ལེ་ཚོར་རེ་ན་ཏེ་བོ་ཨབ་ཌེཊ་ཅོ་འདི་ཞུ་ཅེས་མ་ཁག་ཆེ་ནོག།